ତାପରେ ବିହା ହେଲ ନାରୀମାନେ, କାଣା ହେଲା ଯେ ଅଲଗା ପୁରୁଷମାନଙ୍କୁ ଭଲ୍ ପାଏସନ୍, ଚାହେସନ୍? ନିଜର ସ୍ୱାମୀ ଥାଇ କରି ସେଟା ବି ଟିକେ କହେବା। ନନୀ ଶୁଣୁଥା ରେ। ହଁ, ହଁ। ପର ପିରତି ବିଷ। ଆଚ୍ଛା। ବନି ଶୁଣୁଥା ଲୋ, ଆରେ ପର ପିରତି ବିଷ। ପର ପ୍ରୀତି କରି ଅହଲ୍ୟା ନାରୀ, ସେ ଅହଲ୍ୟା ନାରୀ। ସେ ତ ପଡ଼ି ହୋଇଲା ପାଷାଣ, ସେ ତ ପଡ଼ି ହୋଇଲା ପାଷାଣ। ବନି ଶୁଣୁଥା ଲୋ, ଆରେ ପର ପିରତି ବିଷ। ଗୌତମ ଋଷିଙ୍କର ପତ୍ନୀ ହଉଛନ୍ ଅହଲ୍ୟା ଦେବୀ। ହଁ, ହଁ। ଅହଲ୍ୟା ଦେବୀର ରୂପ ଯୌବନ ଦେଖି ସହି ନାଇଁ ପାଇଲେ ଇନ୍ଦ୍ର ଏବଂ ଚନ୍ଦ୍ର, ହଁ, ହଁ। ସୂର୍ଯ୍ୟ। ହଁ। ଆସିକରି ସେମାନେ ପିରତି କରିଥିଲେ। ହଁ। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲିକରି ତାଙ୍କର ସ୍ୱାମୀ ଗୌତମ ଋଷିଙ୍କର ଅଭିଶାପରୁ ପଥର ପାଲଟି ଯାଇଥିଲେ। ପାଲଟି ଯାଇଛନ୍। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତାଙ୍କର ପତି ହୋ। ବୃନ୍ଦାବତୀ ନାମେ ସେ ମହାସତୀ, ଜଳନ୍ଧର ଅଟେ ତାଙ୍କର ପତି ହୋ। କେବେ ନ ହେଲା ତାର ମରଣ, କେବେ ନ ହେଲା ତାର ମରଣ। ନନୀ ଶୁଣୁଥା ରେ ପର ପିରତି ବିଷ। Hello, hello. ଆମର ରାଧା ଆରୁ ଆମର ଠେରେ ନାନୀକେ ଗୋଟେ କ୍ୱେଶ୍ଚନଟେ। ବୃନ୍ଦାବତୀ କେତେଟା? ଆରୁ କେନେ ପୂଜା ଲାଗ୍ସି, ସାର୍ କହେବେ ଟିକେ। ବୃନ୍ଦାବତୀ? ବୃନ୍ଦାବତୀ କେତେଟା? ବୃନ୍ଦାବତୀ କେତେଟା? ଆରୁ କେନ୍ ପୂଜା ଲାଗ୍ସି, କେନ୍ କଥା ତ କହୁଛେଁ। ବୃନ୍ଦାବତୀ ମା ତୁଳସୀ ଏତେ ସତୀ ଥିଲେ ବୋଲିକରି ଜଳନ୍ଧର ରାକ୍ଷସକୁ ବିବାହ କରିଥିଲେ। ହଁ, ହଁ। ଜଳନ୍ଧର ଦାନବକେ ଭଗବାନ ଯେତେ ମାରବା ପାଇଁ ଚେଷ୍ଟା କଲେ ମଧ୍ୟ ତାଙ୍କର ମୃତ୍ୟୁ ନାଇଁ ହୋଇଥିଲା। ନନୀ ହୋ। ହଁ, ହଁ। ଆଗୋ ପାର୍ବତୀ ପତି ସେ ହି ପଞ୍ଚାନନ। ହଏ ଗୋ। ଦାନବ ସଙ୍ଗତେ କଲେ ତାରଣ। ପାର୍ବତୀ ପତି ସେ ପଞ୍ଚାନନ, ଦାନବ ସଙ୍ଗତେ କଲେ ତାରଣ ହୋ। ସତୀତ୍ୱ ବଳରେ ଦୁହେଁ ବଳିଆର, ସତୀତ୍ୱ ବଳରେ ଦୁହେଁ ବଳିଆର। ହେଲେ ତାହାର ନହେଲା କେବେ ମରଣ। ନନୀ ଶୁଣୁଥା ରେ ପର ପିରତି ବିଷମ। ନନୀ ଲୋ, ହଁ, ହଁ। ପାର୍ବତୀ ମଧ୍ୟ ସତୀ ସ୍ତ୍ରୀ, ହଇ ଗୋ। ତୁଳସୀ ମଧ୍ୟ ସତୀ ସ୍ତ୍ରୀ। ସତୀ ସ୍ତ୍ରୀ। ପାର୍ବତୀଙ୍କର ସ୍ୱାମୀ ହେଉଛନ୍ ମହାଦେବ, ହଁ, ହଁ। ତୁଳସୀଙ୍କର ସ୍ୱାମୀ ହେଉଛନ୍ ଜଳନ୍ଧର। ଜଳନ୍ଧର। ଦୁହେଁ ସତୀ ସ୍ତ୍ରୀ ଥିଲେ ବୋଲିକରି ଯେତେ ଯୁଦ୍ଧ କଲେ ବି ଜଳନ୍ଧର ଏବଂ ମହାଦେବଙ୍କର ବିନାଶ ନାଇଁ ହେଉଥାଏ। ହଁ, ହଁ। ଦିନେ ଗୋଳକ ବିହାରୀ ବିଷ୍ଣୁ କାଣା କଲେ? କାଣା କଲେ? କପଟ କରିଲେ ସେ ଚକ୍ରଧର। ତୁଳସୀପୁରକୁ କଲେ, ତୁଳସୀପୁରକୁ ତୁଳସୀପୁରରେ ଗମନ ତାର ଗୋ। ତୁଳସୀ ସଙ୍ଗତେ ପ୍ରଭୁ ନାରାୟଣ, ତୁଳସୀ ସଙ୍ଗତେ ପ୍ରଭୁ ନାରାୟଣ, ସେ ତ କରିଲେ ଦେଖ ରମଣ, ସେ ତ କରିଲେ ଦେଖ ରମଣ। ନନୀ ଶୁଣୁଥା ରେ ପର ପୀରତି ଭୀଷଣ। ଯେତେବେଲେ ଗୋଳକ ବିହାରୀ ବିଷ୍ଣୁ କାଣା କଲେ? କାଣା କଲେ? ଜଳନ୍ଧର ରାକ୍ଷସକୁ ବଧ କରିବା ପାଇଁ, ହଁ, ନିଜେ ଜଳନ୍ଧର ବେଶ ଧାରଣ କରି କରି ତୁଳସୀକୁ ରମଣ କରିଥିଲେ। କରିଥିଲେ। ତୁଳସୀର ଯେତେବେଲେ ସତୀ ଭ୍ରଷ୍ଟ ହେଇଥିଲା, ହଁ, ହଁ। ସେଇ ଜଳନ୍ଧରକୁ ପ୍ରଭୁ ବିନାଶ କରିଥିଲେ। ହଁ ଗୋ। ତେଣୁ କରି କରି ଆମେ ଯଦି କଲିଯୁଗରେ ମଧ୍ୟ ସତୀ ଭ୍ରଷ୍ଟ ହେମା, ହଁ, ଆମର ସ୍ୱାମୀଙ୍କର ଉପରେ ଅମଙ୍ଗଳ ହେବା। ହଁ ଗୋ। ମା ମାଉସୀ ମୋର କରେ ଗୁହାର, ଛନେକର ପାଇଁ ମାଗୋ ନାଇଁ ହୁଅ କାତର। ମା ମାଉସୀକୁ ମୋର କରେ ଜୁହାର, ଛନେକ ଲାଗି ମାଗୋ ନାଇଁ ହୁଅ କାତର। ନନୀ ଶୁଣୁଥା ରେ ପର ପୀରତି ଭୀଷଣ। ଆଚ୍ଛା, କାଣା କରବାର ଅଛି? ହଁ, ହ୍ୟାଲୋ ଭାଇ, ଯେନ୍ ପୁରାନି କି ଚଲୁଥିସି ଯେ ଡିଷ୍ଟର୍ବ କରି ନି ଆସବ। ଯେତେ ଭାଇ ଭଉଣୀ ଅଛନ୍ ଯେ କିନି ବୁଝି ନି ପାରବା କିଏ। ପିଙ୍ଗ ମାରବାର ମନା ନି କରବା, ଭାଇ ବୁଝି ନି ପାରବା କିଏ। ଯେ କହୁଛେ ଏତେ କଷ୍ଟରେ ବୁଝବାରଟା ନିୟମ ନି ନା। ଏତେ ଡିଷ୍ଟର୍ବ କରି ନି ଆସ, ପୁରା ପୁରାନି କି ଚାଲିଛେ। ଇଆଡ଼େ। ଆଜିକାଲି ମା ମାନେ ଛନେକର ସୁଖ ପାଇଁ ଅନ୍ୟ ପୁରୁଷଙ୍କର ସଙ୍ଗେ ରମଣ କରୁଛନ୍। ଯଦି ଅନ୍ୟ ପୁରୁଷ ସଙ୍ଗେ ଯଦି ରମଣ କରବେ ମା ମାନେ, ବୋଇଲେ ନିଜର ସ୍ୱାମୀର ଅମଙ୍ଗଳ ହେବା। ମା ମାଉସୀକୁ କରେ ଜୁହାର, ଛନେକର ପାଇଁ ମାଗୋ ନାଇଁ ହୁଅ କାତର। ନନୀ ଶୁଣୁଥା ରେ ପର ପୀରତି ଭୀଷଣ, ନନୀ ଶୁଣୁଥା ରେ ଆରେ ପର ପୀରତି ଭୀଷଣ। ନନୀଲ, ହଁ, ହଁ। ତେଣୁ କରି କରି ସ୍ତ୍ରୀ ହେଇକରି ଧୈର୍ଯ୍ୟ ସହିତ ନିଜର ସ୍ୱାମୀ ପାଇଁ ମଙ୍ଗଳ ଚାହେମା। ହଁ, ହଁ। ଆଉ ଶଙ୍ଖା ସିନ୍ଦୁରକେ ଆମେ ବଞ୍ଚେଇ କରି ରଖମା। ହଁ। ନିଜ ସ୍ତ୍ରୀ ଯେତେ ସୁନ୍ଦରୀ ହେଲେ ବି ସ୍ୱାମୀକୁ ଲାଗଇ ପିତା, ପିତା। ପର ସ୍ତ୍ରୀ କାଳି କୁତୁରି ହେଲେ ବି, ହଁ, ମହୁ ଠାରୁ ଭାରି ମିଠା। ମିଠା, ମିଠା। ନନୀଲ, ତେଣୁ କରି କରି ସମସ୍ତେ ଆମେ ପତିବ୍ରତା ହେଲେ, ହଁ, ଆମର ସ୍ୱାମୀର ମଙ୍ଗଳ ହେବା। ହେବା ଗୋ। ଏ ସୁରୁ ନନୀ, ଓ ଗୋ। ଏ ମୋର ସୁରୁ ନନୀ, ଲବଙ୍ଗଲତା। ଜ୍ୟୋତ୍ସ୍ନା ଏବଂ ପୁଷ୍ପା ନାମରେ ସମସ୍ତଙ୍କର କଡ଼ାରେ 120 ଟଙ୍କା ପ୍ରଦାନ କରିଛନ୍ତି ଏକବାର। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ଏକବାର। ହରି ହରି ବୋଲ। ଇ ମୋର ଗେଲାଇ କୁନି ଲୋ ଗଜମୁକୁତା। ସୁରୁ ନନୀ ଲବଙ୍ଗଲତା, ଗେଲାଇ କୁନି ଲୋ ଗଜମୁକୁତା। ସୁରୁ ନନୀ ଲବଙ୍ଗଲତା, ଗେଲାଇ କୁନି ଲୋ ଗଜମୁକୁତା। ହେ ଶୁଣୁଥା ନନୀ ମୋର କହେଲା କଥା, ଶୁଣୁଥା ନନୀ ମୋର କହେଲା କଥା। ସୁରୁ ନନୀ ଲବଙ୍ଗଲତା, ଗେଲାଇ କୁନି ଲୋ ଗଜମୁକୁତା। ହଁ, ଠିକ୍ ଅଛି। ଆମର ବେଞ୍ଛା ମାମୁଁ ସମ୍ମାନ ରକ୍ଷା କରି କରି ତିନି ଜଣଙ୍କୁ 300 ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ତାଙ୍କର ଗୋଟେ ଅନୁରୋଧ ଅଛି, ସେଟା ତମେ ଲଗେଇଦେବ, ହେଲା? ନାଇଁ ହେବା ମଲ ମଲି ଗୋ, ନାଇଁ ହେବା ରେ। ନାଇଁ ହେବା ମଲ ମଲି ହୋ, ନାଇଁ ହେବା ଚୋର ବୋଲେ। ମଲ ମଲି ହେଲେ କହେ, ଅଲକ୍ଷଣୀଟା ରେ ଅଲକ୍ଷଣୀଟା। ସୁରମନେ ଲବଙ୍ଗଲତା, ବେଲାଏ କୁନିଲ ବଜକଟା। ଆମର ସେ ବେଞ୍ଛା ମାମୁର ଗୀତରେ ତମେ, ହଁ, ହଁ, ଶୁନେଇ ଦିଅ ଗୋ ପିଲା। ତାଙ୍କର ଗୋଟେ ଇଚ୍ଛା ଅଛି ଲୁଦୁ ବୁଦୁ। ଏ ଲୁଦୁ ବୁଦୁ, ଲୁଦୁ ବୁଦୁ ନାଇଁ ଲାଗୁଛେ ରେ। ଏ ତୋର ପାଚଲା ବେଲ, ହେ ତୋର ପାଚଲା ବେଲ, ଏ ବେଲ ଫାଟି ଯିବା, ଫାଟି ଯିବା ରେ। ମୋଟା ଖଣ ନେଇ ହେ ଗୋ, ନେଲେ ତ ଠିକ୍ ଅଛି, ଗାନା କହି କରିଛି ମା, ହେଲା। ହେ ଲୁଦୁ ବୁଦୁ, ଲୁଦୁ ବୁଦୁ ନାଇଁ ଲାଗୁଛେ ରେ। ଏ ଲୁଦୁ ବୁଦୁ, ଲୁଦୁ ବୁଦୁ ନାଇଁ ଲାଗୁଛେ ରେ। ହାୟ ରେ ପାଚଲା ବେଲ, ହାୟ ରେ ପାଚଲା ବେଲ। ବେଲ ଫାଟି ଯିବା, ଫାଟି ଯିବା ରେ, ପିଲା ନାଇଁ କରଗେଲ। ବେଲ ଫାଟି ଯିବା, ଫାଟି ଯିବା ରେ, ପିଲା ନାଇଁ କରଗେଲ। ଚିପକି ଦେଖୁଥିଲି ସତେ ହେଲା କେ ବତର, ଚିପକି ଦେଖୁଥିଲି ସତେ ହେଲା କେ ବତର, ହେଲା କେ ବତର। ବେଲ ଫାଟି ଯିବା, ଫାଟି ଯିବା ରେ, ପିଲା ନାଇଁ କରଗେଲ। ବେଲ ଫାଟି ଯିବା, ଫାଟି ଯିବା ରେ।